ལྷན་རྒྱས་ལ་ཇུ་ལེ། ཏེ་ནེ་དེ་རིང་ངེ་ཞ་ཚང་མ་ཐུགས་རྒྱུས་ཡོད་ཁན་ནང་བཞིན་རྒྱལ་སྤྱིའི་ད་ནི་བུ་མོ་གུན་ནི་ཞག་རྩིས་ཅིག་བཏང་ཨིན་ནོག། ཡང་ང་ཞའི་སྒྲིག་རིམ་མང་དེ་རིང་ཞག་ཅིག་མདུན་སུས་ཏེ་ངེ་ཞའི་མདུན་ལ་ཁུ་ཏེ་མཇལ་ལེན་ཅིག་བཏང་ཨིན། ལ་དྭགས་ནིའུས་བིའུས་ཡ་ལ་དྭགས་གནས་ཚུལ་བསམ་ཚུལ་བོ་ཏེ་ནེ་ང་ཞའི་བརྩོན་འགྲུས་པོ་ཏེ་བོ་ཅོ་བདུན་ཞག་གི་ནང་ལན་ཅིག་ཕུལ་ཉན་ན་ཏེ་བོའང་ཉན་ན་གཟའ་སྤེན་པའི་ཞག་ཡང་ཏེ་ནེ་ང་ཞ་དལ་མི་དལ་ཆ་ཟ་ནེ་ཏེ་ནེ་ཞག་ཅིག་སྔན་ལ་ཡ་ཞག་ཅིག་ཡ་ཉིས་སྟིང་ང་ཙོགས་སང་ནེ་ཏེ་ནེ་ཏེ་ཟུག་རི་ཀ་མ་ནེ་ཕུལ་ཉན་ན་མེད་ཇུ། དེ་རིང་ཏེ་ནེ་ཞག་ཅིག་མདུན་སུས་ཏེ་ངེ་ཞའི་མདུན་ལ་ང་ཞ་མཇལ་ཏེ་ཨིན་ཇུ། ཚང་མའི་སང་གོ་མ་ཏེ་ནེ་ང་ཏི་ལ་དྭགས་སི་ཆོས་ལུགས་སྣ་ཚོགས་ལ་བརྟེན་ཁན་ནི་ཨ་མ་སྲིང་མོ་ཚང་མ་ང་ཞའི་དེ་རིང་ཞག་གི་སྐབས་བཀྲ་ཤིས་བདེ་ལེགས་ཞུ་ཨིན། ཏེ་ནེ་དེ་རིང་ཞག་པོ་འཇིག་རྟེན་ནི་གཞན་ཁག་གུན་ལ་རྩི་ཡ་ཙོགས་ལ་ལ་དྭགས་སི་ནང་རྒྱ་ཆེན་མོའི་ཐོག་ནེ་རྩི་ཡ་མཛད་དེ་ཨིན་ནོག། དག་ས་ཏེ་ནེ་ང་ཏང་ཐུགས་རྒྱུས་ཨིན་ནོག། སྤྱི་ཚོགས་པོ་ལ་དྭགས་སི་ཨིན་འགྲོ་ཡ་རྒྱ་གར་རི་སྤྱི་ཚོགས་པོ་བཞེངས་ཅེས་སི་ནང་བུ་མོ་ནི་ཁག་མ་ཆེན་མོ་ཞིག་ཡོད་དེ་ནོག། ཡང་ལ་དྭགས་སི་ནང་མ་དཔའ་མོ་མང་པོ་ཞིག་སྔན་ལ་ཕྱག་ལས་གང་ཆེན་མཛད་ཁན་ཡང་ཏེ་ནེ་ང་ཏང་ལོ་རྒྱུས་ཡོད་དེ་ནོག། ཡང་དག་ས་གཞོན་ནུ་གུན་ཡང་ཕྱག་ལས་སོ་སོ་མ་སྣ་ཚོགས་སི་ནང་མཁས་པ་གྱུར་ཨིན། འཇིག་རྟེན་ནི་རྡ་ནེ་ཀ་རྒྱ་གར་རི་རྡ་ནེ་ཀ་ཕྱག་ལས་མཛད་དེ་ཨིན་ནོག་ཇུ། སྐྱོད་པ་ཏེ་ནེ་གཉིས་པ་དོན་རྩ་བོ་འི་བདུན་ཞག་གི་ནང་ང་ཏང་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་མར་ཆི་ཏ་རིག་གི་6་ནེ་ཕར་ལ་ཏེ་ནེ་སྐུ་ཞབས་བསོད་ནམས་དབང་ཕྱུག་གི་དབུ་བཞུགས་སི་ནང་ང་ཟས་བཅད་ངོ་རྒོལ་ལི་ཏེ་ནེ་ལས་འགུལ་ཅིག་འགོ་འཛུགས་སོང་སྟེ་ཨིན་ནོག། ངག་དབང་རྡོ་རྗེ་སྟོབས་ལྡན་ནི་དྲན་གསོའི་སྐྱེད་ཚལ་ལི་ཏེ་ནེ་དྲན་རྟེན་ནི་མདུན་ནེ་ལ་དྭགས་སི་ཀ་ཟུག་ག་དོན་རྩ་བཞི་ཨེ་པེགས་དང་KDA གཙོ་གཞུང་ངི་མདུན་ལ་བོར་ཏེ་ཡོད། ཏེ་ནེ་ཏེ་གུན་ནི་ཀ་ཡིད་ཚིམས་པོ་ཞིག་གྲུབ་འབྲས་མ་བིངས་ཁན་བོའི་ཀ་ཏེ་ནེ་མི་མང་མང་པོ་ཞིག་བསོད་ནམས་དབང་ཕྱུག་སྐུ་མདུན་ནེ་མཉམ་པོ་ཏེ་ནེ་འི་ཀ་ཟས་བཅད་ངོ་རྒོལ་ལ་བཞུགས་སེ་ཡོད་དེ་ནོག། འི་བོའི་ཀ་ད་གཞན་ངེ་ཞ་ཚང་མས་ཏེ་ནེ་སྤྱི་ཚོགས་དྲ་རྒྱ་བརྒྱུད་དེ་ཞག་ཐུང་གཟིགས་སེ་ཡོད་པ་མང་པོ་མི་ཞུ་ཇུ། ཏེ་ནེ་ཨིན་ནའང་མང་ཉུང་ཞིག་ང་ཞའི་འབྲེལ་པ་རྒྱབ་ཅེས་བརྩོན་འགྲུས་ཅོ་ཨིན། ཏེ་ནེ་ཚང་མའི་སང་གོ་མ་རིག་འཛིན་དབང་མོ་ལེ་ཏེ་ནེ་དེ་རིང་རྒྱལ་སྤྱིའི་ད་ནི་བུ་མོ་གུན་ནི་ཞག་ཡ་ནི་International Women's Day རྩི་ཡ་མཛད་དེ་ནོག། ཏེ་ཀ་ཉེ་རང་ཡང་བུ་མོ་ལ་དྭགས་མ་མ་གོ་ཆོད་ཅིག་བཞུགས་ཏེ་ནོག་གསར་སྤེལ་ལི་ཐོག་ནེ། ཏེ་ནེ་ཉེ་རང་འི་ཞག་གི་ཐོག་པའི་ཀ་གུག་ཞུ་མ་ལེ། ཚང་མ་ལ་Women's Day དེ་རིང་Women's Day ནོག། ཏེ་ནེ་ཊིམ་མི་ཕྱོགས་ནེ་ནིའུས་བིའུ་སི་ཊིམ་མི་ཕྱོགས་ནེ་ཚང་མ་ལ་ཏེ་ནེ་ང་ཡི་བུམ་པ་རིག་ཞུ་ཨིན་ཧ་ལ་ལེ། ཏེ་ན་ཙོགས་ལ་ལ་དྭགས་སི་བ་ཟར་རི་ཀ་དེ་རིང་ང་ཏང་བུ་མོའི་International Women's Day རྩི་ཡ་མཛད་དེ་ནོག། ཀ་ན་བུ་མོ་ལ་དྭགས་སི་བུ་མོ་སྣ་ཚོགས་སི་ནང་དག་ས་ཕྱག་ལས་དྲག་པོ་གང་ཤན་ཅོ་ཨིན་མཛད་དེ་ནོག། ཁོང་ལ་ཕེ་ལི་སི་ཊེཊ་ནང་ཁོང་ནང་ཏེ་ཀ་བོད་ད་མཛད་དེ་ཏེ་ནེ་ཁོང་ནང་སྤེ་ར་གཉིས་གསུམ་ཞིག་ཏེ་ཀ་ས་ལ་མཛད་དེ་ནོག། ཏེ་ནེ་ཏེ་བོ་ས་མ་རག་ཚང་མའི་ཕིའ་ཨིན་སྤི་རེ་ཤན་ཅང་ཨིན་ནོག་ས་མ་རག། ཏེ་ནེ་དག་ས་ལ་དྭགས་སི་བུ་མོ་ང་ཏང་ཧ་ལ་ལེ་རྩེས་སི་ནང་ཟེར་ནའང་ང་ཏང་ལས་སྣེ་ནང་ཟེར་ནའང་ཡ་ཌི་ཛའི་ནིང་ངི་ནང་ཟེར་ན་ཡ་རྩལ་དབྱངས་སི་ནང་ཟེར་ནའང་ཡ་ཀ་ཟུག་ཐོག་པའི་ཀ་ནེ་དག་ས་ལ་དྭགས་སི་བུ་མོ་ཀ་ནེ་ཀ་རུ་ལེབ་ཏེ་ནོག་ཧ་ལ་ལེ། ཏེ་སང་མ་ཏེ་ནེ་ཁ་ཅིག་གི་ཏེ་བང་མོལ་འདུག་པ་ཀ་བོ་ང་ཟེར་དགོས་ཤེས་སང་རག་པིན། ང་ཏང་བུ་མོ་ནང་བུ་མོ་དག་ས་ང་ཏང་པོ་ལི་ཊི་ཀལ་ཨ་ཟུག་གི་ནང་མེད་ཟེར་ཁན་བོའི་ཀ་མང་པོའི་མོལ་ལིན་བཞུགས་ཏེ་ནོག་ཧ་ལ་ལེ། ཏེ་བོ་མན་པ་ཏེ་ནེ་བུ་མོ་ནང་བུ་མོ་རོགས་པ་རེ་མེད་ཅེས་པའི་ང་ཏང་ཏེ་ཨ་ཟུག་པའི་ཀ་ལེབ་མ་ཐུབ་པ་ནོག་ཟེར་ཁན་ཅིག་པ་རེ། ཚིག་ཅེས་ཡོང་ཅེས་ཤིག་པ་རེ་ཡ་རྒྱ་ལ་མི་ཟེར་ཅིག་ཏེ་ཙོགས་པའི་ཀ་ཡོང་མ་དགོས་ཟེར་ཁན་ཅིག་མོལ་འདུག། ཏེ་ནེ་ཚང་མའི་སང་མ་ང་ཏང་Women's Special ཡ་ནི་International Women's Day celebrate ཅོ་ཅེས་སྤང་མ་ཁག་ཅན་ཅིག་ཨིན་ནའང་ས་མ་རག་པ་ཏེ་ནེ་ཁག་ཅན་བོ་ཧ་ལ་ལེ་དག་ས་ཅིག་ནང་ཅིག་ག་རོགས་ཅོ་ཅེས་པོ་མ་ཁག་ཅན་ཨིན་ཏིག་འདུག། ཅིག་ནང་ཅིག་ག་རྒན་ལ་ཨའོ་མ་ནོག་ང་ཨིན་ནོག་ཟེར་ཅེས་སི་སྤེ་ར་ཀ་མ་བིང་ང་སུ་ཞིག་རྒྱ་ལ་ཅོ་ན་ཏེ་ཅོས་ཏེ་ང་ཏང་མོལ་ཅེས་ཏེ་ནེ་སུ་ཞིག་ག་རོགས་དགོས་ན་ཏེ་བ་རོགས་ཅོས་ཏེ་གོ་ཕིང་ཅེས་ནང་ཏེ་བོ་མ་ཁག་ཅན་ཨིན་ཅེས་འདུག། ཏེ་ནེ་ངས་ཏེ་ན་རེ་བ་ཅོ་ཨིན་ཧ་ལ་ལེ། ཨི་ད་ནེ་ཕར་ལ་ང་ཏང་ཨི་བོ་མི་རུག་ཨ་བོ་མི་རུག་ཟེར་རེ་སང་མ་ང་རོགས་མཛད་ན་ཏེ་ནེ་ངས་སམ་པའི་ན་ཀ་ཟུག་ལས་ཤིག་ཨིན་ནའང་ཏེ་བོ་ཀགས་པོ་མན་ཏིག་འདུག་ཀ་ས་ག་ལེ། དག་ས་གཞུང་ངི་ཕྱོགས་ནང་བུ་མོ་མང་པོ་ཞིག་རྩིས་པ་ཕུལ་འདུག་ཧ་ལེ། ཏེ་ནེ་ང་ཏང་སྤྱི་ཚོགས་དྲ་རྒྱ་བརྒྱུད་དེ་ཏེ་ནེ་ཏེ་ནང་ནེ་ཡང་གཞོན་ནུ་མང་པོ་ཞིག་ཀ་བོ་ལས་སྣ་སྣ་ཚོགས་སི་ནང་མཁས་པ་ཡོད། ཏེ་གུན་ནང་བཀྲ་ཤིས་བདེ་ལེགས་བདེན་པ་རང་བུ་མོ་མ་མང་པོ་མཁས་པ་ལ་དྭགས་སི་རྡ་ནེ་ཀ་མ་ཚད་པའི་ཏེ་ནེ་རྒྱ་གར་རི་རྡ་ནེ་ཀ་ཡང་ཏེ་སྣ་ཚོགས་ལ་འཇིག་རྟེན་རི་རྡ་ནེ་ཀ་ཡོད་དེ་ནོག་ལེ། ཏེ་ནེ་ཉམ་པོ་ཉམ་པོ་ངས་སམ་རག་ལེ་ཀ་བུ་མོ་སུ་རིག་གེ་དཔའ་མོ་རིག་གེ་ལ་དྭགས་ལ་ཨི་ཙམ་ཞབས་ཏོག་ཞུས་སེ་ཡོད་ན་ཀ་གུན་སོ་ཤལ་མི་ཌི་ཡ་ནེ་ཏེ་ཚོ་མདུན་ལ་མ་ཡོང་བ་རྒྱབ་བ་བཞུགས་སེ་ཡོད་ན་ཏེ་ནེ་ཏེ་གུན་ང་ཏང་བརྗེད་དགོས་ཤེས་མ་ནོག་སམ་རག། གཞན་ད་མ་ཞུས་བཏང་ན་ཏེ་ནེ་མི་མང་པོ་ཞིག་ངས་སམ་མི་ན་ཨིན་ནའང་བུ་མོ་མ་མང་པོ་ཞིག་མཚན་ཡོང་ཅེས་ཨིན་ནོག། ཏེ་ནེ་ང་ཏང་ཨི་ཏུ་ཡོད་ཁན་འགྲིག་ཞུ་ཡོད་ན་སྤེར་ན་ཧེ་ལེ་ན་ནོར་བེག་ཟེར་ཁན་ཨ་ཅེ་ལེ་ཧེ་ལེ་ན་ཟེར་ཁན་ང་ཏང་མང་པོ་ཞིག་ཡ་ཤེས་ས་ནོག། ཁོང་གོ་མ་སྐྱོད་དེ་ཏེ་ནེ་ལ་དྭགས་ཨི་ཀོ་ལོ་ཇི་ཀལ་ཌི་ཝེ་ལོབ་མེན་ཊ་གུ་རུབ་གུན་ཚུགས་པ་མཛད་དེ་ཏེ་ནེ་ལ་དྭགས་སི་ང་ཏང་ཤེས་རིག་ཕྱུག་པོ་ཨིན་ནོག། ལ་དྭགས་པ་ཤེས་རིག་པོ་རང་མ་སྐྱལ་ཟེར་ནེ་སྐུལ་མ་སྐུལ་ལ་མཛད་ཀྱག། ཁོང་ཕི་ལོག་ཅིག་ནེ་སྐྱོད་ཀྱག། ཏེ་ནེ་ ཏེ་སྐུལ་མ་གུན་ཨི་ཙམ་ཕན་ཏེ་ཞུ་ཅེས་ལ་ཏེའང་ཞུ་ཡ་ནོག། ཏེ་ནེ་ལ་དྭགས་པ་ཤེས་རིག་པོ་སྟོར་རེ་སྐྱིད་ལ་ལ་དྭགས་པ་རང་ཨིན་སམ་ཁན་ནི་ཏེ་ཧམ་པ་བོ་མེད་ཁན་ཆེས་སྐྱིད་ལ་ཏེ་ནེ་ཁོང་གུན་ཙོགས་གུན་ནི་ཧམ་པ་ཅུགས་པིན་ཟེར་ར་ནོག། ཏེ་ནེ་ཀ་བོ་ Ancient Future ཟེར་ཏེ་ནེ་ཁོང་ནི་ཕིལམ་རིགས་ཅོས་སེ་ཏེ་མང་པོ་གཟིགས་སེ་ཡོད་དོ། ཏེ་ནེ་ལ་དྭགས་སི་ཨི་སྔོན་མའི་རིག་གནས་གུན་ཡང་ཅིག་ཏེ་ནེ་ཡང་ཡུལ་གུན་ནི་ཚང་མ་ཁྱད་ཆོས་འདུག་ཟེར་རིན་ཅིག་དང་ཏེ་ཙོགས་གུན་ང་དང་བཞེད་དགོས་ཤེས་ཨིན་ཏིག་མི་འདུག་སམ་རག། ཏེ་ན་ཙོགས་ལ་ལ་དྭགས་ལ་བཞུགས་ཁན་ཡ་ཕི་ལོག་པ་ཨིན་འགྲོ་ལ་དྭགས་མ་ཨིན་འགྲོ་ཏེ་ནེ་མ་མང་པོ་བུ་མོ་མང་པོ་ཞིག་ཡོད་འགྲོ། ཀ་གུན་ང་དང་རེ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 ་ཅོས་སེ་ཞུ་ཐུབ་བ་མེད་འགྲོ། ཡང་ཉམ་པོ་ཉམ་པོ་ཏེ་ནེ་ཨ་མ་ཅོ་ཅོ་ཟེར་ང་དང་ཚང་མ་མཁྱེན་ན་ནོག། ཨ་པི་ལེ་དག་ས་དགུང་ལོ་ཨི་ཙམ་ཞིག་ 87 ཅིག་སྐྱོད་དེན་ཅིག་དང་ད་རུང་ཀ་ཟུག་ལ་དྭགས་སི་དོན་རྩ་གུན་ནི་ཀ་ང་དང་ཚང་མས་ཡ་ང་ཏི་ལ་དྭགས་པའི་གཞོན་ནུ་ཚང་མས་ཏེ་ནེ་བསོད་ནམས་དབང་ཕྱུག་འུ་བཞུགས་སེ་ན་ཡ་ཨེ་པེགས་ན་ KDA འུ་བཞུགས་སེ་ན་ཨི་སྐུལ་མ་སྐུལ་ཟ་ནེ་ཨ་པི་ལེ་གུན་ཨི་ཙམ་དགུང་ལོ་ཐོན་པའི་ཀ་སྐྱོད་འདུག། ཏེ་གུན་མ་བདེན་པ་རང་རྩི་དགོས་ཤེས་ཨིན་ནོག་སམ་རག། ཅི་ཕིའ་རྩི་དགོས་ཤེས་ཨིན་ནོག་སམ་རག་ཟེར་ན་ཡང་ན་ཁོང་ནེ་པོསྟ་ཞིག་མ་སྣམས་ཀྱག་མི་ཚེ་ནང་ང་ཨིན་ནང་ཏེ་ནེ་སྤྱི་ལོ་ 1960 70 གུན་ན་ཕར་ལ་ཨིན་ཏིག་འདུག། ཏེ་ན་ཕར་ལ་ནམ་བ་ཀུ་ལི་རིན་པོ་ཆེ་ཞབས་ཕྱི་ཞུ་དགོས་ནང་ཡ་ཏེ་ནེ་བསོད་ནམས་དབང་རྒྱལ་ལ་ཞབས་ཕྱི་ཞུ་དགོས་ནང་ཏེ་ན་ཙོགས་ལ་ཀ་ཐུབ་བསྟན་སྐུ་མདུན་ལ་ཞབས་ཕྱི་ཞུ་དགོས་ནང་ཡང་ཏེ་ན་ཙོགས་ལ་ཏེ་ནེ་ཀ་ཏུ་ཤི་ག་ལ་དྭགས་སི་ཀ་ཟུག་ཏེ་ནེ་ངོ་རྒོལ་ཞིག་ཡོད་ཏེ་ཚང་མའི་ནང་ཁག་ཐུག་ས་མཛད་དེ་ཏེ་ནེ་ཁོང་ནེ་པུ་ལིས་སི་བེར་ག་ཕོག་ཅིག་དང་མི་འདྲ་མི་འདྲ་ལས་འགུལ་གུན་ནི་ནང་སྐྱོ་དྲག་མང་པོ་ནང་ཁག་ཐུག་སེན། ད་རུང་དགུང་ལོ་ཨི་ཙམ་ཞིག་གང་ཁག་ཐུག་སེན། ལ་དྭགས་སི་མ་འོངས་པའི་ཕིའ་མ་འོངས་པའི་ཚ་བོ་ཚ་མོ་གུན་ནི་ཕིའ་ཨི་ཟུག་མཛད་ཁན་ནི་ཨ་པི་ལེ་རིག་ཨ་མ་ལེ་རིག་ཡང་བཞུགས་སོ་ཏེ་ནོག། ཏེ་ནེ་ཏེ་གུན་ནང་བཞེད་དགོས་མ་ནོག་སམ་རག། ངའི་སམ་པའི་ནང་དང་དེ་རིང་གཟེངས་རྟགས་ཕུལ་ཅེས་ཨེ་ཝར་ཌ་སལ་ཅེས་མ་མང་པོ་ཞིག་ཡོང་འདུག། ཏེ་ནེ་ཏེ་ཙོགས་སེ་ན་ཡུ་ཙོགས་ཚན་རི་ཡང་སོང་སྟངས་ན་ཅང་ནོར་ཅེས་ཤིག་བདེན་པ་མ་ནོག་སམ་རག། སྐྱོད་པ་ཏེ་ཕིའ་ཡང་བུ་མོ་གུན་ལ་ཡང་སྐྱར་བཀྲ་ཤིས་བདེ་ལེགས་ཞུན། དག་ས་ང་ཞ་ཨིན་ན་དཔའ་མོ་གཉིས་སི་མཚན་ནེནས་པིན། ཨིན་ནང་ཏེ་ཙོགས་ལ་གྲངས་མེད་ལ་ཡོད་དོ་ལེ། ཀ་བོ་རྒྱབ་པ་ཕྱག་ལས་ཨི་ཟུག་གང་ཤན་མཛད་དེན་ཨིན་ནང་ཙ་པིག་རྒྱབ་པ་བཞུགས་སེ་ཡོད་དོ། ཏེ་ན་ཙོགས་ལ་ལེ་དག་ས་ཉེ་རང་ Women's Participation in Politics ཟེར་ཙོགས་ཡབ་ང་དང་ཨི་ལེག་ཊོ་རལ་པོ་ལི་ཊིགས་ཡ་ཅི་ནང་ཏེ་ནེ་ཀ་ཟུག་ལ་འདེམས་བསྐོ་བརྒྱུད་དེ་ཏེ་ནེ་མི་མང་སི་འཐུས་མི་ཚུ་ལ་བུ་མོ་མ་ཉུང་ལེབ་འདུག་ཟེར་མི་ཏེའོ་ཏན་ཏན་ལ་ཨིན་ནོག། ཏེའོ་ལ་དྭགས་སི་ནང་མ་ཏེ་ནེ་ཏེ་བོའི་ཀ་སེལ་ཐབས་ཤིག་མཛད་དགོས་ཤེས་སུ་ཚང་མའི་ཕྱོགས་ནེ་ཡོད་དེ་ཨིན་ནོག། ཏེའོ་ང་དང་ཚང་མའི་མདུན་ལ་ཡོད་དེ་ཨིན་ནོག། ཨི་སྟིང་ནེ་ཏེ་ནེ་ང་དང་དག་ས་ཨི་ཀ་ཨི་ NDS Memorial Park ལེ་ངག་དབང་རྡོ་རྗེ་སྟོབས་ལྡན་ནི་ཏེ་ནེ་ཨི་དྲན་གསོའི་སྐྱེད་ཚལ་ལི་ནང་ང་ལ་དྭགས་སི་མ་འོངས་སི་ཕིའ་ཏེ་ནེ་ཨི་ཀ་ཟས་བཅད་ངོ་རྒོལ་ཅིག་འགྲུལ་ལིན་ཡོད་དེ་ནོག། ང་དང་ཚང་མ་ཐུགས་རྒྱུས་ཨིན་ནོག། ཨིན་ན་མི་མང་པོ་ཞིག་སྐྱོད་དེན་འདུག། སོང་པ་རིག་འཛིན་དབང་མོ་ལེ་ཨི་ཀ་སྟིང་མཇུག་པའི་ཀ་ཨི་ཀ་ཙ་པིག་མདོར་བསྡུས་སེ་ཀ་ཟུག་ཞིག་མོལ་ལེ། ཀ་ས་ཀ་ལེ་དེ་རིང་ནང་ཞག་པོ་གསུམ་ཨིན་ནོག་ཧ་ལ་ལེ། ཏེ་ནེ་དག་ས་ཟས་བཅད་ངོ་རྒོལ་ལ་བཞུགས་ཏེ་ཀ་བསོད་ནམས་དབང་ཕྱུག་ནམ་པོ་ཏེ་ནང་མི་མང་པོ་ཧ་ལ་ལེ་ཕོ་བྲང་ནང་སྐྱོད་དེ་འདུག། ཏེ་ནང་མེ་མེ་ལེ་ཞིག་དང་དགུང་ལོ་ 94 སྐྱོད་དེ་ཏེ་ནེ་སྟོག་ནེ་ཁོང་བཞུགས་ཏེན་ལོ། ཏེ་ནེ་ཁོང་ན་ཨི་ཀ་སྐྱོད་ཅེས་པང་མ་ཁོང་ལ་ཨི་ཟུག་དྲག་པོ་འདུག་སམ་རག། ཏེ་ནེ་ཅི་ཟེར་ན་ཏེ་ནེ་དག་ས་ཏེ་ནང་མི་མང་པོ་ཞིག་སྐྱོད་དེན་འདུག་ཧ་ལ་ལེ། ཏེ་ནང་གཞོན་ནུ་ཕྲུ་གུ་མང་པོ་མེད་ཅེས་པེ་ཏེ་ནེ་ཨི་ཀ་པྲེས་ཀོན་ཕ་རེནས་ཡང་སལ་ལ་མཛད། ཅི་ཟེར་ན་ཏེ་ནེ་ཨེ་པེགས་བོ་ཌི་མེམ་བར་ཀ་ཚེ་རིང་ལགས་རུག་ལེ་མོལ་ལ་མཛད་ཚར་ལ་ལེ། ཨི་མདོ་དོན་པོ་ཁོ་རང་ཁྱེད་ཏེ་ནང་གཞོན་ནུའི་ཕིའ་ཨིན་སྟིང་ནེ་ང་དང་སེབ་གཱར་ཌི་ཅི་ཐོབ་སིགས་ཤེ་ཌུལ་ལ་ཅི་ཌི་མཱནཌ་ཅོས་ཏེ་ཨིན་ནང་གཞོན་ནུའི་ཕིའ་ཨིན། ཏེ་ནེ་གཞོན་ནུའི་པར་ཊི་སི་པེ་ཤན་མེད་ཅེས་པེ་བཞག་སྟེ་ཏེ་ནེ་ཁོང་ལ་སྐྱོད་མོལ་ཅེས་སི་ཨ་པིལ་ལང་བོར་ར་མཛད། ཏེ་ནེ་དག་ས་ནམ་ལ་ང་ཏི་དགུན་དུས་པེ་ཀ་མ་གྲང་མོ་ཨིན་ནོག། ཏེ་ནེ་དཀགས་པོ་རེ་ཡང་འདུག་སམ་རག། ཅི་ཟེར་ན་ཨི་ཀ་མཚན་ལ་བཞུགས་ཤེས་པོ་ནང་ཏེ་ནེ་མི་ཚང་མ་ཧ་ལ་ལེ་ཏེ་ཀ་སུ་ཉམ་པོ་བཞུགས་ས་ན་ཏེ་བོ་ནང་ཅིག་གྲང་མོ་ཨིན་ནོག། ཏེ་ནེ་ཉམ་པོ་ཉམ་པོ་དག་ས་ཧོམ་མི་ནིས་ཊྲི་ཕྱོགས་ནེ་ཀོན་སི་ཊི་ཊུ་ཤ་ནལ་སེབ་གཱར་ཌི་ཁོ་ནེ་ཏང་ང་མོལ་ཏེ་ནོག་ཧ་ལ་ལེ། ད་ཏེ་ཀ་ཨེ་པེགས་བོ་ཌི་ནང་ཏེ་ནེ་ KDA དག་ས་ཁོང་ངི་ཨི་བོ་དགོས་ཤེས་མན་ཀ་མདོ་དོན་པོ་ཁུ་ཏེ་ཁོང་ང་ཀ་སྐྱོད་སྟེ་མ་བཏང་ན་ཏེ་ནེ་འགྲིག་ཅེས་མན་ཟེར་ཁན་བོ་ཏེ་ནེ་ཀོཌ་ཨོཕ་ཀོན་ཌག་ནང་མགྱོགས་པ་ཡོང་ཅེས་ཨིན་ནོག། ཏེ་ནེ་ཏེ་ཟ་ནེ་ཀ་ཟུག་ཞིག་ཆ་ཅེན་ཅི་ཆ་ཅེན་ཏེ་ནེ་ཨི་བོ་ཤི་ཤི་བར་དུ་བོར་ཅེས་སི་ཨི་ཀ་ཁོང་ངི་མོལ་ལ་མཛད་དེ་ནོག། ཏེ་ནེ་མདང་ NDS གྲའུནཌ་ལི་ཀ་ཞག་པོ་གསུམ་མི་སྔན་ལ་ཏེ་ནེ་མི་མང་མ་མང་པོ་ཞིག་ཐུགས་ཧ་ལ་ལེ་ཀ་ན་པིས་ཕུལ་པྲོ་ཊེསཊ་ NDS གྲའུནཌ་ལི་ཀ་ཅོས་ཏེ་ནོག། དག་ས་ཨི་ཀ་ཟས་བཅད་ངོ་རྒོལ་བོ་ NDS མེ་མོ་རི་ཡལ་པཱརཀ་པེ་ཀ་ཅོ་མཛད་དེ་ནོག་ཧ་ལ་ལེ། ཏེ་ན་མི་མང་མང་པོ་ཐུགས་ཏེ་ནེ་ཀ་ཟུག་དགོས་འདོམས་ཅི་ཡོད་ཟེར་ཁན་བོ་ཚང་མ་ཅིག་ནང་ཅིག་ང་དང་རི་ལི་ཇི་ཡས་སི་ཊེག་ཧོལ་ཌརས་ནང་ཚང་མས་མོལ་ལ་མཛད། ཀ་ཟུག་ཅོ་དགོས་ཤེས་ནོག་ཅི་ཅོ་དགོས་ཤེས་ནོག། ཏེ་ནེ་ཡོང་ཅེས་ཆ་ནེ་ཨི་ལེག་ཤན་མེ་ན་ང་དང་མ་ཨིན་ཊྲེས་ཊིང་ཆ་ཅེས་ཨིན་ནོག་སམ་རག། རག་ག་ལེ། གལ་ཏེ་ཨི་ཙོགས་གུན་འདོད་དོན་གུན་ཏེ་ཚོགས་སྟེང་མ་གྲུབ་ན་ཅི་ཆ་ཅེན། ཏེ་ནེ་དག་ས་ཁོ་ནེ་ཀ་ལག་རུག་ལེ་གུན་ནང་མོལ་ཚར་ལ་ལེ། སི་ཊེ་ཊེ་ཇིས་གུན་ད་རུང་ཅི་མཛད་ཅེན་ཀ་ཟུག་ཕཱསྚ་ཊེ་རེཀ་ཀ་ཟུག་ཤིག་ཁོང་ངི་ཅོ་མཛད་ཅེན་ཟེར་ཁན་བ་གང་། ཏེ་ནེ་དག་ས་ཁོང་ངི་མི་ཊིངས་ནང་ཏེ་ཟུག་མང་པོ་འགྲུལ་ལ་མཛད་འདུག་ཧ་ལ་ལེ། ཏེ་ནེ་ཡོང་ཅེས་ཆ་ནེ་དུས་པེ་ཀ་ཁོང་ནེ་མ་ཕཱསྚ་ཊེ་རེཀ་ཅོ་མཛད་དང་མོལ་འདུག། ཏེ་ནེ་གཞུང་ནེ་ཀ་ཟུག་ཞིག་ཅི་ལེབ་ཅེན་ཏེ་ནེ་ཀ་ཟུག་ཅི་ཆ་ཅེན་ཟེར་ཁན་བེ་ཀ་ད་རུང་ཅང་ཟུག་ཞིག་ཤུ་གུ་ཞིག་གང་མ་ལེབ་བ་ཨིན་ནོག། ཏེ་ནེ་ཉམ་པོ་ཉམ་པོ་དེ་ལ་དྭགས་ལ་ལེ་བན་ཅོ་ཟ་ནེ་ལ་དྭགས་བན་དེ་ཀོལ་ཏང་ཏང་ཟ་ནེ་ལེ་ང་ཏང་ཧ་ཊི་གུན་ནང་མི་མང་པོ་ཐུས་ཏེ་ནོག་ཧ་ལ་ལེ། ཏེ་ན་ཙོགས་ལ་ཀར་གིལ་ལ་ཧ་ཊི་གུན་པེས་ཏེ་བོས་ཏེ་ཀ་བན་ཅང་མ་བོས་པེ་ཀ་ནེ་ཏེ་ནེ་མི་མང་གུན་ནེ་ན་མང་པོ་ཏེ་བང་སྤེ་ར་འགྲུལ་ལེན་ཨིན་ནོག། ཏེ་ནེ་ཀོ་ཨོར་ཌི་ནེ་ཤན་མེད་དེ་ནོག་ཡ་KDA ན་ཨེ་པེག་སི་ན་ཅི་སོང་ཏེ་ནོག་ཟེར་ཁན་བ། ཏེ་ནེ་ཏེ་ཀ་ང་ཏང་དྲི་བའང་ཅོས་ཏེ་ནོག་ཧ་ལ་ལེ། ཏེ་ཟ་ནེ་ཨ་ཀ་ཨེ་པེག་སི་ནང་ KDA བཞུགས་ཟ་ནེ་ཙིག་ཨི་ཞག་ག་ཅོ་ཨིན་ཨ་ཞག་ག་ཅོ་ཨིན་ཟེར་པ་ཅིག་སྤེ་ར་གུན་མ་ཟོབ་ཟེར་ཁན་ཅིག་མོལས། ཏེ་ནེ་ཡོང་ཅེས་ཆ་ནེ་དུས་སེ་ན་ད་KDA གུན་ནེ་ཅི་མཛད་ཅེན་ཟེར་ཁན་བེ་གང་ད་རུང་སྟ་གོ་ཤེས་ཏེ་ནོག། ཅི་ཟེར་ན་དག་ས་ལ་དྭགས་ས་པུ་ར་ལ་དྭགས་སི་འདོད་དོན་སོང་པེ་ན་ཀ་བེ་ན་ཀར་གིལ་ནང་ལེ་ཉིས་ཀ་ཨིན་ནོག་ཧ་ལ་ལེ། ད་ཏེ་ན་ཀར་གིལ་ལི་ KDA ཕྱོགས་ནེ་ཀ་ཟུག་པྲེས་ཀོན་ཕ་རེན་སི་ཞིག་ཅི་སལ་ཅེན་ཏེ་གང་དག་ས་ཨེ་པེགས་བོ་ཌི་མོལ་ལ་མཛད་དེ་ནོག། ཁོ་ནང་ཅི་ཏོང་ཞིག་ཅོ་ཅེས་ཨིན་ནོག། ང་ཏང་ཅི་ཟེར་ན་འདོད་དོན་བོ་ཉམ་པོ་ཨ་ཀ་སོང་སྟེ་ཏེ་ཡ་མཛད་དེ་ནོག་ཟེར་ཁན་བེ་ཀ་ནང་ཏེ་ནང་སོ་ཤལ་མི་ཌི་ཡ་ཀ་དག་ས་ང་ཏང་སྟ་ན་ཧ་ལ་ལེ་མང་པོ་ཞིག་ཀར་གིལ་ནེ་ཡང་ལེ་ནེ་ཡང་མང་པོ་ཞིག་དག་ས་སཔོརྚ་ཙོགས་ལ་ཨིན་ནོག། ཏེ་ནེ་ཡོང་ཅེས་ཆ་ནེ་གོ་ཝར་མེནྚ་ནང་ཏེ་ན་ཟེར་ཏེ་ནོག། ཏེ་ནེ་དང་སྤོགས་པར་སན་ PT ཀུན་བཟང་ལ་ཡང་མོལ་ལ་མཛད་ཚར་ལ་ལེ། ང་ཏང་ཀོན་སི་ཊི་ཊུ་ཤ་ནལ་སེཕ་གཱརྜ་པོ་ང་ཏང་ཏེ་བོ་ཝེལ་ཀམ་ཅོ་གོས་ས་ནོག་ཟེར་ཁན་བང་མོལ་ལ་མཛད། ཏེ་ནེ་ཏེ་ཀ་ཀོག་ཞིག་ཐོབ་ཅེས་ནོག་ལ་དྭགས་ལ་ཅི་ཐོབ་ཅེས་ཨིན་ནོག་ཟེར་ཁན་བེ་ཀ་ནང་ད་ཡོང་ཅེས་ཆ་ནེ་ཨི་ལེག་ཤན་ནི་སང་སྔན་ལ་མ་སྔུན་ལ་ཏང་ང་ད་ཡ་ཀོཌ་ཨོཕ་ཀོན་ཌག་གི་སང་ཅང་ཏང་ང་མེད་ད་ཟེར་ཁན་བོ་དག་ས་ང་ཏང་སྟིང་ནེ་པ་ཏ་ཆ་ཅེས་ཨིན་ནོག་ཀ་ས་ཀ་ལེ། ཀ་ས་རིག་འཛིན་ལེ། ཏེ་ནེ་ང་ཏང་རེ་བ་ཅོ་ཨིན་ཨི་ཟས་བཅད་ངོ་རྒོལ་ལེ་སྐུལ་མ་བོ་ཏེ་ནེ་ཞག་མང་པོ་ཞིག་ཞག་ཡང་ཏང་ལུས་མ་ཅུག་པ། ཏེ་མགྱོགས་པ་རང་ཨི་བོ་ཐབས་ཤིག་བིང་སེ་ང་ཏི་འདོད་དོན་གུན་ལ་ཐབས་ཤིག་བིང་སེ་ཨི་གུན་མེད་ཁན་ཆ་ཅེས་ང་ཏང་རེ་བ་ཅོ་ཨིན། ཏེ་མ་ནེ་ནམ་ཚུགས་པ་འདོད་དོན་མི་འགྲུབ་ང་ཏང་སྲོག་ཆ་ནང་བཞུགས་ས་ཟེར་ཁན་ནང་མང་པོ་ཡོད་དེ་ནོག། སྐྱོད་པ་ཏེ་ཙོགས་སེ་ཏེ་ནེ་དུས་སྐབས་ཤིག་མ་ལེབ་བ་སྔན་ལ་ཏེ་ནེ་གཙོ་གཞུང་ངི་ཕྱོགས་ནེ་ཏེ་ནེ་ཀ་ཟུག་ཞིག་ལ་དྭགས་ལ་དགོས་འདོམས་འདུག། ཏེ་ནེ་སྔན་ལ་ཁ་ཆད་མཛད་ཁན་ནང་བཞིན་སལ་ཅེས་ང་ཏང་རེ་བ་ཅོ་ཨིན་ཇུ། ཡང་དག་ས་ཉེ་རང་མོལ་ལ་རག་སོ་ཤལ་མི་ཌི་ཡ་ཀ་ཧ་ལེ་སོ་ཤལ་མི་ཌི་ཡ་ཀ་ལྟ་ནེ་མི་མང་སེ་ཕྱོགས་སྐྱོར་མང་པོ་འདུག་ཇུ། སོ་ཤལ་མི་ཌི་ཡ་ཞུས་པ་ཏེ་ནེ་ང་ཏང་རྫོང་དཔོན་ནི་ཕྱོགས་ནེ་བོ་ཏེ་ནེ་དག་ས་ཝཊ་སེབ་ནང་ཕེས་བུག་ནང་ཏེ་ཟུག་མང་པོའི་ཀ་མི་གུན་ནེ་དོན་མེད་དེ་སྤེ་ར་མང་པོ་སྤེལ་འདུག་ཟེར་ཁན་བོ་ཏན་ཏན་ཨིན་ནོག། ཏེ་ནེ་ཏེ་ཙོགས་གུན་ལ་ཤང་སྐུལ་ལ་མཛད་དེ་འདུག། ང་ཞའང་ཞུ་ཨིན་ཏེ་ཙོགས་སྤེལ་ལ་མ་མཛད། ཉམ་པོ་ཉམ་པོ་གཞུང་སྲིད་གྲ་སྒྲིག་པ་ཏེ་བོ་ཞུ་བ་ཕུལ་ཨིན། ཏེ་ནེ་ཝཊ་སེབ་གུ་རུབ་སུ་རིག་གི་ནང་སུའི་གང་ཏད་ཅི་ཏད་ཟེར་ཅུག་སེ་ཕུད་དེའང་མ་བོར། ཏེ་ཙོགས་ཡང་པར་པར་ལ་ང་ཞ་མཐོང་འདུག། ཅི་ཟེར་ན་ཏེ་ནེ་ལོག་ས་བའི་འདེམས་བསྐོ་སླེབས་པའི་དུས་ལ་ལེ་ནང་ཀར་གིལ་འཁྲུག་ཤུགས་ཅེས་སེ་སྤེ་ར་སལ་ཁན་ནང་མང་པོ་ཞིག་ཡོང་འདུག། ཏེ་ཙོགས་ཁ་ཅིག་ག་དྲི་སོ་མེད་པ་ཏེ་ནེ་ཡང་ལུས་ས་ཙོགས་རེ་ཡང་འདུག། ཏེ་བོ་ནང་མི་ལུས། ཏེ་ནེ་ཨིན་ན་བོ་ནང་ཉམ་པོ་ང་ཞའི་འདི་ལན་ཞུ་བཞིན་ཐུགས་རྗེ་ཆེ་ཞུ།